Upskill, upgrade. ཁྱོད་ར་ཕྱག་ཞུ་དགོ་མནོ་ཡོད་པ་ཅིན་བདེ་སྲུངཔ་སྐིལ་ལིང་ཟེར་ཨ་ནི་འགོ་བཙུགས་པའི་ཏེ་ནད་ཡམས་འདི་འཕྲོ་བརླག་མ་བཏང་། ཏེ་ལ་ལུ་གིས་སླབ་དེས་ཁོང་ཨོ་ཊོ་མེ་ཀེ་ནིཀ་གི་ཊེ་ནིང་འབད་ནི་ཟེར་སླབ། ཏེ་དོ་རུང་ཀར་ལོསི་ཟེར་ཨིནསི་ཊྲག་ཊར་ཕྱི་རྒྱལ་ཁབ་ལས་འབོ། ཏེ་འགོ་བཙུགས། ལ་ལུ་ཅིག་གིས་ཁོང་སླབ་མས་ཕར་ནི་ཅར་བཟོ་ནི་ལྷབ་ནི་ཟེར། ཇེམསི་ཨིན་པས། ད་ཨ་ནི་ཚུ་འབོ། ཏེ་འགོ་བཙུགས། ཏེ་ལ་ལུ་གིས་སླབ་མས་ཕི་ཟི་ཀཱལ་ཨིནསི་ཊྲག་ཊར་གི་ཊེ་ནིང་འབད་དགོ་པས་ལགས་ཟེར། ཀོརོསི་ཕིཊ་ནེསི་ཇིམ་ཛུམ་བ་ཀེ་ལི་སི་ཐེ་ནིཀསི་ལེགས་ཤོམ་མས་ཟེར། ཚུ་ཨ་ནི་བདེ་སྲུངཔ་ཚུ་ཁོང་ད་ལྟོ་ཡར་དུས་ཅི་ཅིག་ལུ་ལུ་སྦྱང་བ་འབད་དོ་ས། ཁྱོད་ར་ཤུལ་མ་ཕི་ཟི་ཀཱལ་ཨིནསི་ཊྲག་ཊར་སྦེ་སྡོད་ནི་གི་མནོ་བསམ་ཡོད་པ་ཅིན་སྦྱོང་བརྡར་འབད་ནི་གི་གོ་སྐབས་ཡོད། Uma Chefs, Aman Chefs, Shivaling Chefs, they provide foundational course. Then we do intermediate course in Thimphu. That's a little more advanced. Once they complete that, then they go for advanced courses, and then they go for specialization, and then they go for international certification. ཏེ་ཁོང་བདེ་སྲུངཔ་འགོ་ཐོག་འགོ་ཐོག་ཤོས་དང་པ་སྦྱོང་བརྡར་འབད་མི་ཚུ་ད་ལྟོ་ཨིན་ཊར་ནེ་ཤ་ནཱལ་སར་ཊི་ཕི་ཀེ་ཤཱན་འབད་དོ། Then they go for trainer of trainers, so that one day they can not just be a very well qualified chef, but they are certified to be instructors. Accounting, chartered accountant, Hotel Mikmat ནང་ལུ over 150 བདེ་སྲུངཔ། With bachelor's degrees from Gedu College in commerce, some class 12 commerce students. They're doing auditing, finance, accounting, chartered accountant, Zoom lessons. They've done articleship. They're doing CPA, CA courses. བདེ་སྲུངཔ་ལ་ལུ་གིས་སླབ་མས། ཨམ་སྲུ་ཚུ་གིས་ཏེ་ཁོང་ཕར་མིཌལ་ཨིསཊ་ནང་ལས་ལོག་ལོག་པའི་ཏེ་ཁོང་ཕར་གྱི་གནས་སྟངས་ཚུ་བལྟ་བ་ཅིན་ཏེ་སི་ཀིན་དང་ཧེར་གྱི་འོས་འབབ་སྦོམ་འདུག། དེ་ནང་ལུ་སྤྲོ་བ་ལེན་ནི་ཟེར། བཏུབ་པས། ཏེ་ང་བཅས་སྦྱོང་བརྡར་འགོ་བཙུགས་གེ་ཟེར། ཕར་ཐའི་ལེནཌ་དང་སའུཐ་ཀོ་རི་ཡ་ལས་ཨིནསི་ཊྲག་ཊར་ཚུ་འབོ། བདེ་སྲུངཔ་ལ་ལུ་ཅིག་གིས་འདི་ Forged in Fire History Channel ནང་ལུ་པོརོ་གརམ་ཅིག་འདུག་པ་ལགས། ཨ་ནི་གྱི་ཅུང་བཟོ་ནི་གི། ཏེ་ཨ་ནི་མཐོང་མཐོངམ་མས་ལགས། གྱི་ཅུང་བཟོ་ནི་ལགས། དེ་ལེགས་ཤོམ་མས། June Brothers from the Philippines and one set of instructors from the US, who's actually a winner of the show Forged in Fire. ད་ཨ་ནི་ཚུ་ཡང་ག་ར་ནཱ་བཀུག། ཏེ་ཡར་ལྟག་པ་ལུ་སྦེ་བདེ་སྲུངཔ་ཚུ་གྱི་ཅུང་བཟོ་ནི་གི་སྦྱང་བ་ཚུ་འགོ་བཙུགས། ཏེ་ལ་ལུ་ཅིག་གིས་འདི་གྱི་ཅུང་ཟེར་གྱི་ཅུང་ག་ཅི་འབད་ནི་ཝ་ཏེ་གའུ་གི་ལཱ་འདྲས། འདི་འབྱུང་ཁུངས་མེད་པའི་བློ་མས་ལགས། རོགས་ཕར་ཇུན་བྷ་ར་དར་ཚུ་གིས་གྱི་བཟོ་བའི་སྒང་ལས་ Damascus blade, stainless steel གནམ་མེད་ས་མེད་གྱི་ལས་སྦེ་ལགས། དེ་ཚེ་ཁོང་ཌེ་མོ་ནང་ལུ་འདི་ང་བལྟ་བའི་སྒང་ལས་ཅང་ཙེ་ཚུ་ཡང་ཁོང་གྱི་ཅུང་ཚུ་གིས་ཐལ་མོ་རེ་ཐལ་མོ་རེ་གིས་བཏོག་འོང་མས་ལགས། ང་བཅས་ར་འབྲུག་པའི་པ་ཏ་གིས་ཐག་ཐག་ཐག་ཟེར་ཅང་ཙེ་ཚུ་བཏོགཔ་མས་ལགས། ཏེ་ལོག་གྱི་ཅུང་ཁ་འདི་ག་ནི་མེད་པས་ལགས། ཏེ་ང་ལས་གནམ་མེད་ས་མེད་ང་ལེགས་ཤོམ་མས་ལོ། ཕྱི་རྒྱལ་ཁབ་ཀྱི་གྱི་ཅུང་གོང་སྦོམ་འདི་དབྱེ་བ་ག་ནི་མེདཔ་འདུག།